ະບາຍດີເນາະ ມື້ນີ້ເຮົາກໍມາພົບພໍ້ກັນ. ມື້ນີ້ເຮົາມາງານຫຍັງຈັກ? ບໍ່ເຫັນ ບໍ່ເຫັນ. ມື້ນີ້ເຮົາມາງານຫຍັງ? ງານຫຍັງ? ງານຫຍັງ? ເອົາ ຂຶ້ນຊື່ ຂຶ້ນຊື່. ງານຫຍັງ? ງານລ້ຽງ. ງານລ້ຽງ ງານລ້ຽງຫຍັງ? ເອົາ ເຮົາຢູ່ໃສ? ເອົາ ເຮົາຢູ່ໃສຕອນນີ້? ຢູ່ສາມສີ່ ສາມສີ່ສະເຕຊັນ. ມື້ນີ້ດຽວຊິພາມາເບິ່ງວ່າຢູ່ລາວເຮົາມັນກໍມີຊຸບເປີໄບຄືກັນ. ເຮົາຈະມາເບິ່ງວ່າມື້ນີ້ຊິມີລົດແບບໃດ ແນວໃດແດ່. ແຕ່ວ່າມື້ນີ້ເຮົາມອງໄດ້ວ່າມີແຕ່ຄັນສຸດຍອດ ເພາະມື້ນີ້ມີກຸ່ມຫຼາຍກຸ່ມມາເລີຍ ບໍ່ວ່າຈະເປັນສາມສີ່ ແລ້ວກະກຸ່ມສຸດຍອດໄບເກີ ຫຼືວ່າເປັນກຸ່ມລົດບິກໄບຂອງລາວເລີຍ. ດຽວມາຕິດຕາມກັນວ່າມື້ນີ້ມັນຊິສຸດສ່ຳໃດສຳລັບບິກໄບປະເທດລາວ. ຕິດຕາມນຳກັນມື້ນີ້. ເຈົ້າທີໜຶ່ງ R1 CB 650F ແລ້ວ Z800 Z1000 Z1000 ຮູ້ສຶກວ່າ Z1000 ຈະຫຼາຍ Z900 Z900 ໜ້າຈະມີຄັນດຽວ ແມ່ນບໍ່ເຮຍ? ຄັນດຽວເນາະ. ນີ້ S1000 ເຂົາບອກວ່າຄັນນີ້ສຸດ ສຸດໆເລີຍ. ສັງເກດຄາບອນເຕັມລຳ. ໂອ້ ໃຈໄວຈ້າບເລີຍ. ແນ່ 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 ແນ່ເບິ່ງ ແບມໂບ ແບມໂບ ແຟດບໍ່ມີ. ນີ້ S1000 ສີໄຕ ສຸດຍອດ. ນີ້ ປ້າຍແດງດູກາຕິ ດູກາຕິ 1199 ສຸດຍອດເລີຍ. ອັນນີ້ ZX3R ອັນນີ້ກໍຈະເປັນ Z200 ຈະເປັນ Z800 ແລ້ວກໍ CBR 650 ມີຊິກເຊີ KTM KTM ສຸດຍອດຂອງອັງກິດ KTM ແລ້ວນີ້ກໍຈະເປັນ 250F ນີ້ ຍັກ ຍັກ ເປັນສາຍທົວຣິງ ສຸດຍອດຂອງຄວາມສູງ ໂອ້ໂຫ ຂາວເລີຍ. ອັນນີ້ກໍຈະເປັນໂຊນ PCX ມີຫຍັງ ມີຫຍັງ ມີຫຍັງເບຣກ ມີຫຍັງ ສຸດທີ່ຮັກ ເປັນຈັ່ງໃດມື້ນີ້ ສຸດຍອດບໍ່? ແນວໃດສຸດຍອດ ເມື່ອຍຫວາ? ເມື່ອຍ ລອງເມື່ອຍ. ຈັ່ງໃດ ຊຸບເປີໄບຂອງລາວເຮົາ ສຸດ ສຸດຍອດບໍ່? ຖ້າວ່າມັກຄລິບແບບນີ້ກະຊ່ວຍກົດໄລ້ ກົດແຊ ກົດຊັບສະໄຄຣບ໌ໃຫ້ເດີ ກັບແຊນແນວ ຮັນນີ ໄບເກີ. ເຮຍ ປິດຊ່ອງດູ ວ່າເຂົາເຈົ້າຕິດຕາມດູ. ຢ່າລືມຕິດຕາມ ຮັນນີ ໄບເກີ. ລາກັນໄປຄັບ S ພັນ ແລ້ວກໍ 1199 S ພັນ ບາຍບາຍ.